शहीद वीर बाजी राउतଙ୍କ 98तम जन्म जयंती जन्मपीठ नीलकंठपुर अनुष्ठित हो जाइछि। बाजी राउत स्मृति परिषद पक्षर आयोजित कार्यक्रम में जोग देथिबा गाँ माटीर दायद नाटकर सुकांत दास अनुरोध करथिले मुख्यमंत्री शतवार्षिक उत्सव में एक गाँव को आसतु ब्राह्मणी नदीर गर्भ को चली जाउथिबा एंतुड़ीशाला को रक्षा करंतु बोली कहथिले। भुवन कालीबजार ठारे 92 वर्ष वयस्क शिक्षाविद चैतन्य मिश्र माल्यार्पण करथिले। शिक्षाविद ललित बेहेरा विनय पट्टनायक जोग देथिले। स्मृति पीठरे मृदंगार पूर्वतन सरपंच चैतन्य बेहेरा अजय घोष गोविंद भंज कमिटी संपादक विपिन बिहारी साहू जोग देथिले। एक्चुअली मो काम करे मर्यादा सह बंचार अधिकार अभियान ओडिशा एटा देश स्तर रे अच्छी ओडिशा राज्य रे भी अच्छी। आमे जो प्राकृतिक संपद सुरक्षा तार इज्जत कथा को सही को पाथय करी जदि आमे जीवा बाजीराव को पाखु आज तांकर जन्म दिवस 1926 अक्टोबर 5 तारिख से जन्म होते। मु एक्चुअली बेसी जानिनी कि सी केते पाठ पढ़ी थिले किंतु तांको भितरे बाटरे शुणुले आज्ञा कहते तांको भितरे जो फिरिंग वाला जो चलई थे प्राकृतिक संपद को लूट करने भारत वर्षर आकु हटेगा जो आमर विराट विराट प्रजा मेली होता से प्रेरणा पाखे एत जोर आसला से छोट पिला भितर आउ सी ताकू प्रमाण करी देखैले कि एथिरे छोट बड़ वयस्क किछि एथिरे नाही। आमर प्रत्येक स्तर रे आमर इज्जत को सुरक्षा करिया पाई आम देश को आम जाति को सी गोटे एते छोट पिला लाइब्रेरी बही भी पढ़ी नांती किंतु सी जानुथिले जे देशर इज्जत केमती रक्षा हबो आ इज्जत को एमाने लूट करूचंती आमे सब पोकमाछी परी मरीजु कि अंडर रहिबु यही कथा को सी अनुभव प्राय करते जो थे कि सी गीत भी बोलूले से कहते कि एमती गीत बोली बोलिक भी जाऊे लोक शुणी शुणी आ से अनुप्राण आम भितर भी पशुची। आमर इच्छा ये जो आमर अभियान चली युवपीढ़ी आगामी युवपीढ़ी भितर केमती प्रेरणाटा बाजी राउत प्रेरणा केमती जीव प्रत्येक स्कूल हो कॉलेज हो जो आपण माने जो माने अच्छी समस्त के जानी से ही जिनस को जदि पाथय करी आगु को केमती से माने एटा को जानिबे आ तांका भितरे प्रेरणा आसीबो हुए तो बहुत कम बयस रु ही देश सुरक्षा हो पारिबो। आ ये जगिबनी मोर पीढ़ी सरी जाऊ मु पीढ़ी पर जाकर कौन करी मु बलिष्ठ 18 वर्ष हेले जाकर किछि करी से कथा एठी से देखै ना सी देखै जेकोसी बयस भी संभव हो पारे देश स्वाधीन हो पार कि आम स्वाधीन हो पार आम इज्जत सह बंची। बाजीराव पुत्रा तांकर जन्मदिन आमे पालन करुचु। आज बहुत जगार बाजीराव जन्मदिन पालन करा तेणु आम ये निजुक बहुत गर्व अनुभव करुचु। मु ओडिशा माटी एक स्वतंत्र परिचय सृष्टि करि पारिछि। अमर शहीद बाजी राउत नाटक मु रचना करिछि एवं एथिपाई बहु कष्ट बहुत बाधाविघ्न मध्य सह्य करिछि। तो जाओ आज से नीलकंठपुर माटी रे आज मु ठिया होइछि मते गर्व लगुछि वीर माटी आउ अमर शहीद बाजी राउतंकर जन्म माटी यहाँ हूँ गोटे बड़ परिचय। तो से जा हो आउ बाजीराव विषय अनेक किसी कहबार थिले भी समय संक्षेप कही हो नहीं। तो से जा हो मोटामोट कथा 1938 मसीहा से काल वर्ष ब्रिटिश गुली रे टली पड़े ये माटी बाजी राउत से दिन वीर गर्भ छाती फुलाई शिर टेकी यही बाजी राउत यही नई कूले कहीला पड़े जाओ रे निर्लज तुम्हें फिरिंगी जाति महात्मा गांधी मागंती देश जाति मुकती
ଏଇଠି କହିଥିଲା। ଏଇଠି ତା ମା ରାଣିଆ ନଈ କୂଳରେ ତାକୁ ଛାଡ଼ି ଦେଇ ଯାଇଥିଲା ଯେ ତାର ଭର୍ସନ ଥିଲା ନୟନର ମଣି ବାଜରେ ଦେଶ ଜାତି ପାଇଁକି ଟେକିଦେଲି ତତେ ଜମକୁ ରଖି ଧର୍ମ ସାକ୍ଷୀ। ବିଜେପି ଯୁବ ମୋର୍ଚ୍ଚାର ଶତାଧିକ ସଦସ୍ୟ ଯୋଗ ଦେଇଥିଲେ। ପରେ ଧର୍ମଶାଳା ବ୍ଲକର ରେଖିଦେଇପୁର ଗ୍ରାମ ପଞ୍ଚାୟତ ଅଧୀନସ୍ଥ ପାଇକରାୟପୁର ଗ୍ରାମର ବର୍ଷିଆ ନାଟ୍ୟକାର ତଥା ଅମର ଶହୀଦ ବାଜି ରାଉତ ନାଟ୍ୟକାର ରଚୟିତା ସୁକାନ୍ତ କୁମାର ଦାସଙ୍କୁ ଶହୀଦ ପୀଠ ନୀଳକଣ୍ଠପୁରଠାରେ ସମ୍ମାନିତ କରାଯାଇଛି। ଏହି ଅବସରରେ ଶହୀଦ ପୀଠରେ ଗୌତମ ପାତ୍ରଙ୍କ ସଭାପତିତ୍ୱରେ ଅନୁଷ୍ଠିତ ସଭାରେ ସିଏସ୍ଡି ଓଡ଼ିଶାର ସଭ୍ୟ ପ୍ରଦୀପ ସାହୁ, ଛୋଟମୋର ଗାଁର ସଭାପତି ଦେବବ୍ରତ ରାଉତ, ସମ୍ପାଦକ ଦୀପ୍ତିମୟ ନାୟକ ଓ ତୃପ୍ତି ପାଠାଗାରର ସଭାପତି ପୂର୍ଣ୍ଣଚନ୍ଦ୍ର ସାହୁ ଅତିଥି ଭାବେ ଯୋଗ ଦେଇଥିଲେ। ବାଲ ଶହୀଦ ବାଜି ରାଉତ ନୀଳକଣ୍ଠପୁର ଗାଁରେ ଜନ୍ମଗ୍ରହଣ କରିଥିଲେ 1926 ମସିହା ଅକ୍ଟୋବର 5 ତାରିଖରେ। ସେହି ଅନୁସାରେ ଆଜି ହେଉଛି ତାଙ୍କର 98ତମ ଜନ୍ମଦିନ। ଆଉ 2 ବର୍ଷ ପରେ 100ତମ ଜନ୍ମଦିବସ ପାଳନ କରାଯିବ ଏହି ପୀଠରେ। ତେବେ ସବୁଠାରୁ ଖୁସି ଲାଗୁଛି ଆଜି ଦିନରେ ଓଡ଼ିଶାର ମୁଖ୍ୟମନ୍ତ୍ରୀ ମୋହନ ମାଝୀ ଭୁବନେଶ୍ୱରର ଜୟଦେବ ଭବନରେ ପାଳନ କରୁଛନ୍ତି ବାଜି ରାଉତଙ୍କର ଜନ୍ମଦିନ। ତାଙ୍କ ସହିତ କେନ୍ଦ୍ର ଶିକ୍ଷାମନ୍ତ୍ରୀ ବି ଅଛନ୍ତି। ଆମେ ଅନୁରୋଧ କରୁଛୁ କେନ୍ଦ୍ର ଶିକ୍ଷାମନ୍ତ୍ରୀ କି ଯେ ବାଜି ରାଉତଙ୍କର ସମସ୍ତ ବିବରଣୀ କେନ୍ଦ୍ରୀୟ ସ୍ତରରେ ସାରା ଭାରତବର୍ଷରେ ପାଠ୍ୟପୁସ୍ତକରେ ସ୍ଥାନ ପାଇବାର ଆବଶ୍ୟକତା ରହିଛି। ତତ୍ସହିତ ଅନୁରୋଧ କରିବି ଓଡ଼ିଶାର ମୁଖ୍ୟମନ୍ତ୍ରୀ କି ଯେ ବାଜି ରାଉତଙ୍କ ଗାଁରେ ଥିବା ତାଙ୍କର ଜନ୍ମସ୍ଥାନ ଯେଉଁଠିକି ତାଙ୍କର ଏନ୍ତୁଡ଼ି ଜଳିଥିଲା, ଏନ୍ତୁଡ଼ିଶାଳ ଆଜି ନଦୀ ଗର୍ଭରେ ଲୀନ ହେବାକୁ ଯାଉଛି। ତେଣୁ ତା'ର ସୁରକ୍ଷା ନିଶ୍ଚିତ ଦରକାର। ଆଗାମୀ ଯେଉଁ 2 ବର୍ଷ ପରେ 100 ବର୍ଷ ପାଳନ ହେବ, ଅନୁରୋଧ କରିବି ନିଜେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଏହି ଜାଗାକୁ ଆସନ୍ତୁ ଏବଂ ଏନ୍ତୁଡ଼ିଶାଳକୁ ପୁନଃ କରି ତା'ର ପୁନରୁଦ୍ଧାର କରି ତା'ର ଭିତ୍ତିପ୍ରସ୍ତର ସହିତ କିଭଳି ଭାବରେ ତା କରାଯାଇପାରିବ ତା'ର ଯୋଜନା କରନ୍ତୁ। ଅତିଥି ପରିଚୟ ଓ ସ୍ୱାଗତ ଭାଷଣ ସଞ୍ଜୟ ନାୟକ ଦେଇଥିବା ବେଳେ ପ୍ରମୋଦ ମଲ୍ଲିକ ଧନ୍ୟବାଦ ଦେଇଥିଲେ। ଅମର ଶହୀଦ ବାଜି ରାଉତଙ୍କ ଜନ୍ମ ଜୟନ୍ତୀ କମିଟିର ସଭ୍ୟ, ସ୍ଥାନୀୟ ସରପଞ୍ଚ ଓ ଶହୀଦ ପରିବାରଙ୍କ ଦାୟଦ ଏହି ଅବସରରେ ଉପସ୍ଥିତ ଥିଲେ। ଶହୀଦ ବାଜି ରାଉତଙ୍କ ପୁତ୍ରା କୁଳମଣି ରାଉତ ଓ ଶହୀଦ ଲକ୍ଷ୍ମଣ ମଲ୍ଲିକଙ୍କ ନାତି ସୁଦର୍ଶନ ମଲ୍ଲିକଙ୍କୁ ସମ୍ମାନିତ କରାଯାଇଛି। ବାଜି ରାଉତ ସ୍ମୃତି ସଂସଦର ସଂଯୋଜକ, ତା ସହିତ ଛୋଟମୋର ଗାଁଟି ଗୋଟେ ରାଜ୍ୟସ୍ତରୀୟ ସଂଗଠନ ଗଠନ କରାଯାଇଛି। ତାର ରାଜ୍ୟ ଆବାହକ ଅଛି। ବାଜି ରାଉତଙ୍କର ଯେଉଁ ପ୍ରତିଭା ଥିଲା, ସେ ଯେଉଁଭଳି ଭାବରେ ଦେଶ ମାତୃକା ପାଇଁ ବିଶ୍ୱର ସର୍ବକନିଷ୍ଠ ଶହୀଦ ହୋଇଗଲେ, ତାଙ୍କର ଅମ୍ଳାନ ପ୍ରତିଭାକୁ ଆମେ ଲୋକଲୋଚନକୁ ଆଣିବା ପାଇଁ ବା ଯୁବ ଛାତ୍ରମାନଙ୍କ ମନ ଭିତରେ ତାଙ୍କର ବୀରତ୍ୱର ଗାଥାକୁ ପ୍ରତିବାହିତ କରିବା ପାଇଁ ଛୋଟମୋର ଗାଁଟି ଛୋଟ ପ୍ରୟାସଟି ଆରମ୍ଭ କରିଛି। 2013 ମସିହାରୁ ଯେଉଁ ବାଜି ରାଉତ ଏଠି ଶହୀଦ ହୋଇଥିଲେ, ଆମର ଭେଳାରେ ଏଠୁ ବ୍ରାହ୍ମଣୀ ନଦୀରେ ଯାଇ ଜେନାପୁର ଘାଟରେ ଲାଗିଥିଲେ। ସେଠାରେ ଆମେ ବାଜି ରାଉତଙ୍କ ଯେଉଁଠି ଲାଗିଥିଲେ ସେଠି ଗୋଟେ ଷ୍ଟାଚୁ 13 ମସିହାରୁ କରିଛୁ। ପ୍ରତିବର୍ଷ ସେଠି ଶହୀଦ ଦିବସ ପାଳନ କରୁ। ଏବଂ ତା ସହିତ ବାଜି ରାଉତଙ୍କର ଯେଉଁ ବିଚାର ଥିଲା, ଗାଁ ବାନର ସେନା ମହାତ୍ମା ଗାନ୍ଧୀଙ୍କର ଅହିଂସା ଏବଂ ହିଂସା ନକରି ନିଜ ଛାତି ଦେଖାଇଥିଲେ ଗୁଳି ସାମ୍ନାରେ, ସେହି ବିଚାରକୁ ପାଥେୟ କରି ଆମର ଛୋଟମୋର ଗାଁଟି ସମଗ୍ର ଓଡ଼ିଶାର 50,000 ଗାଁରେ କିଭଳି ପହଞ୍ଚିବ ସେଥିପାଇଁ ପ୍ରୟାସ କରୁ। ବ୍ୟୁରୋ ରିପୋର୍ଟ, ଦୁର୍ନୀତି ଲାଇଭ୍।